ଖାଲି ତ ବି ଜାଣିଛୁ ଯେ। ହାୟ ତୋ ପ୍ରେମରେ ଏ କି ଆକର୍ଷଣ। ହାତଟା ଥର ଥରି ଯାଉଛେ। କଟ୍ କର। ଆଉ ରଖି ନାଇଁ ପାରୁ, ପାରି ପୁରା ଦେଲେ। ଆରେ, ଏକ ସେକେଣ୍ଡ। ଥ୍ରୀ, ଟୁ, ଏକ ସେକେଣ୍ଡ। ଦିଦି, ତୋର ହାତ ଟିକେ। ଯାତ୍ରା କରୁଛି ବେ। नहीं, ये क्या है? ऐसा नहीं होता। ଏବେ ହେବ ଘମାସାନ ଯୁଦ୍ଧ। ସତ୍ୟମ ମେହେର ଭର୍ସେସ ଶିବରାଜ ମେହେର। ଦେଖିବା କୋଉ ଜିତିବା, ସରି, କିଏ ଜିତିବା। ଏଟା ହଉଛି ଘମାସାନ ଯୁଦ୍ଧ। ଏବେ ସତ୍ୟମ ମେହେର ହାତ ଧରି ନାଇଁ ଜାନି। କାହିଁକି ସତ୍ୟମ ଭାଇର ଚେହେରା ଭଲ ନାଇଁ ନ, ହେତଲାଗି ଭାଇ ହାତ ଧରି ନାଇଁ ଜାନି। इधर आजा, मैच। ଭାଇ ବୁଝବାର ଥିଲେ ବୁଝିଯିବେ। ଥ୍ରୀ, ଟୁ, ୱାନ୍, ଷ୍ଟାର୍ଟ। ଇ ବି ଚିଲ୍ ମୋଡ୍‌ରେ ଅଛନ୍, ଇଏ ବି ଚିଲ୍ ମୋଡ୍‌ରେ ଅଛନ୍। ଆଉ ଏଟା କୁଥେଇ ହେବାର ଆକ୍ଟିଂ ବଢ଼ିଆ କରୁଛନ୍, ଲେକିନ୍ ଇ କୁଥେଇ ଗୁଟେ ହିଁ ଜାଗାରେ ଆସନ୍, ହେଟା ଏ ୱାଶରୁମରେ। ୱାଶରୁମରେ ହିଁ ଆମର ସତ୍ୟମ ଦା କୁଥେଇ ଆସନ୍। ଶିବରାଜ ଦା ମନେ ମନେ କୁଥେଇ ହଉଛନ୍। ମନ ଭିତରେ ଶିବରାଜ ଦା କୁଥେଇ ହଉଛନ୍, ଲେକିନ୍ କୁଥେଇ ଦେଖାବାର ନାଇଁ। ଏଛେନ୍ ଦୁହେଁ କୁଥେଇ ବସଲେନ। କୁଥେଇ କୁଥେଇ କି ଚେହେରା ଲାଲ ହେଇଗଲାନ। କୁଥାଅ ଯେତେ କୁଥେଇ ପାରବ। And match won by Divyansh Darshan. Winner, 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 chicken dinner. ନାଇଁ, ନାଇଁ, winner, winner, paneer dinner. Yes, of course, paneer.